วันจันทร์นี้พี่เด็กเนี่ยอารมณ์เป็นไงล่ะวะสิทีนี้มาแล้วเสียมาที่อุตสาหะเองเขาจะอันนี้ตัวนี้เนี่ยที่อุตสาหะต้องอยู่มีพอสัตว์ได้ที่เอาเลยกูเรียนสิ่งนี้เรียกว่ามีอะไรต่อมาจะไปเลยสิเสียมาก็เราเดาไม่มาวะได้สิปัญญาสิ่งเดียวจะไปเลยสิ ครูประมาณเดียวสกาวซาดงเนี่ยอาจจะเอซีในเนี่ยกางจูอันนี้เต็งกูพิจารณาไปจะมาเลยสิเดียวสกาวซาดงไปเจออาจจะเอซีในเนี่ยกางจูอันนี้เต็งกันหรอตัวเรียนจะได้กูย่อจ้าสิเนี่ยยังยังมึงกูย่อจ้าสิเนี่ยอายุจ้าสิเนี่ยจ้าดามยานาจิงไก่เข้มมึงกูตัดตาสิเนี่ยยี่ห้าอุจามาสิเนี่ยสิบปีสิมึงกูย่อจ้าสิเนี่ยกางจูกางไก่ดาวตัดตาสิเนี่ยอายุจ้าสิเนี่ยสาเร่กางจูอันนี้เต็งกูยาสิมาพิจารณาเลยสิ อากูสบายแล้วเดี๋ยวสกาวซาดงไปเจออาเปียนเจ้ากินไหนเนี่ยโยกาดีเจ้าเลยพี่จ้าไปเจอมาเลยสิเดี๋ยวสกาวซาดงไปเจออาเปียนเจ้ากินไหนเนี่ยโยกาดีอาร์ร้องช่างสู้ยินเจโยกาปั้นนายโยกาหัวกายโยกาลิปเชลิงเงโยกาหน้าพยาโยกาทงนาจินนาโยโจสินเนจจดามยานาจินไก่กีราอภูวจิอนาปาวดาตัวนาตัวไก่ดาน้าวนาไก่นาลีจดาลีจดกูดาบินายมาเลยสิ เดี๋ยวสกาวเนี่ยขณะกูด้วยกางจูอันนี้ตัวนี้ย้ายสีดูเดี๋ยวสกาวเนี่ยใส่ใบอารมณ์อะไรใส่แบบตรงยุบไปไหนมาเลยสิไอเดียมาเดี๋ยวสกาวเองก็เปลี่ยนไปดูตัวสาระแล้วเจ้าเบี้ยขับไปดูตัวปีเจ้าเบี้ยคุปเจ้าเบี้ยไปไม่ยอการิวตัดตัดยอการิสีมาไปไปเลยไอยอการิอะไรมีอะไรยอการิขณะกูน่าจะใครเขียนละเลี้ยบเลี้ยงยอการิสิจูยอการิเนี่ยน้าวน้าไก่น้าลีจดาริจดาตรงยุบไปไหนมาเลยสิถ้าเบี้ยวันไก่ด้าสมิงกันวันเจ้าดามยูริจดาเ
ပြီးတော့တုတ်စားတာတုတ်စားတာမျိုးတွေပြုလုပ်ခြင်းအပြင်တတ်တာပြောက်ခြင်းစီမှာဖြစ်ပါတယ်။ဒါအပြင်အနာတွေအကျိတ်ဖူးတွေဖြစ်တဲ့အခါမှာလည်းတယောက်စကားဝင်ထွက်တဲ့အစီကိုလိမ့်ပေးခြင်းအပြင်အနာတွေအကျိတ်ဖူးတွေကိုကျေးဇူးပေါက်စီမှာပဲဖြစ်ပါတယ်ရှင်။ နောက်ပြန်ရောက်တာဖြစ်တဲ့အခါမှာလည်းတရုတ်စကားခောက်ကိုအသုံးပြုပြီးစေဝါဖော်ဆက်ပေးနိုင်ပါတယ်ဒီစည်းနီးမှာပါဝင်တဲ့စည်းပစ္စည်းတွေကတော့တရုတ်စကားခောက်10စာ၊ငရုတ်ကောင်2ဒါးနဲ့စည်း30စာတို့ပါဝင်မှာဖြစ်ပါတယ်ရှင်။အခုပြောပြပေးခဲ့တဲ့ပါဝင်ပစ္စည်းတွေကိုရေ30စာနဲ့3ကွက်တစ်ခွက်တင်ကြိုအောင်ကြိုပေးရမှာဖြစ်ပါတယ်။ဒီစည်းကိုတောက်သုံးပေးရမယ့်ပမာဏကတော့ချိန်နောက်ရင်အကျန်
င်ပါတယ်ဇီနီမှာပါဝင်တဲ့စီပစ္စည်းတွေကတော့တရုတ်စကားအခေါက်30သားစောက်ရီ30သားနဲ့ရေ30သားတို့ပါဝင်မှာဖြစ်ပါတယ်ရှင်အခုပြပြပေးခဲ့တဲ့ပါဝင်ပစ္စည်းတွေကိုအသုံးပြုပြီးတော့လေဖြတ်လေငန်းယောဂအတွက်စေပြုတ်ရေပြုလုပ်ပေးနိုင်ပါတယ်စေပြုတ်ရေပြုလုပ်ပုံကတော့တရုတ်စကားအခေါက်ကိုရေ30သားနဲ့တောက်ခွက်တစ်ခွက်တင်ကြူပါရလာတဲ့စေပြုတ်ရေကိုရှောက်ရီနဲ့ရောစက်ပြီးတော့သမအောင်မှွေပေးရမှာဖြစ်ပါတယ်ဒီစိကိုတောက်သုံးပေးရမယ့်ပမာဏကတော့ဒီချိန်တောက်ရင်ထမင်းစားသုံးနှစ်စွန်းနဲ့ယောဂရဲ့အချိန်ပေါ်မူတည်ပြီးတော့ဒီနေ့ကိုဒီချိန်ကနေနှစ်ချိန်အထိတောက်သုံးပေးနိုင်ပါလိမ့်ရှင်ဒီစိကိုတောက်သုံးပေးခြင်းအပြင်ပျောက်ကင်းနိုင်တဲ့ယောဂတွေကတော့လေပြက်လင်ငန်းယောဂထုံနာခြင်းနာစီကျူယောဂအယူကျော်စစ်တွေနာကျင်ခက်ခဲတဲ့ယောဂတွေအတွက်အသုံးပြုပေးနိုင်ပါလိမ့်ရှင်ခုနောက်ဆုံးအနေနဲ့တရုတ်စကားမြစ်ရဲ့အသုံးဝင်ပုံတွေကိုလည်းပြပြပေးချင်ပါတယ်လေပြက်လင်ငန်းယောဂကြောင့်စကားမပြီးတာရှားလေးလန်တာမျိုးတွေဖြစ်တဲ့အခါတရုတ်စကားမြစ်ကိုစားနဲ့သွေးပြီးတော့ရှားကိုပုတ်ပေးနိုင်ပါလိမ့်ရှင်အခုလောက်ဆိုရင်တော့တရုတ်စကားပင်ကိုသုံးပြုပြီးကုသပျောက်ကင်းနိုင်တဲ့ယောဂတွေနဲ့လွယ်ကူတိရောက်တဲ့တိုင်းစင်းနည်းတွေကိုအတန်အသင့်သိရှိလိမ့်မယ်လို့ညွှန်လင်းပါတယ်ရှင်။ဝမ်းချန်ရည်ပြည့်တဲ့များအားလုံးယောဂဗျာတွေကင်းဝေးပြီးတော့ကာယပျော်စင်းတဲ့ဝါကိုပန်ဆိုင်နိုင်ကြပါသည်ရှင်။အခုလိုမျိုးအကျိုးရှိစေမယ့်ကျန်းမာရေးဗီဒီယိုလေးတွေကိုကျမတို့ဝမ်းချန်နေကနေစစမပြတ်တဲ့စပ်ပြုံးမှဖြစ်တဲ့အတွက်ကြောင့်ဆက်ဆက်ဆောင်ကြည့်အားပေးကြဖို့မေးကြပါနဲ့ရှင်။